መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም። ለእግል ዮም ድሉይ ለህለ አክባር አዜ እግል ልትቀደም ቱ፣ ከክማ ልሙድ ሰልፍ ክሉ አርእስ አክባር። ዕፌ ሙሲቀት ቅዋት በሐር ፈደሬሽን ሩስያ ማሌ 4 አብሪል ምሱይ ዲብ ሲነማት ሮማ ትቀደመ። ዲብ ሚነት ባጽዕ ዜረት ወደ ለአስመነት መርከብ ዐስከርየት ቅዋት በሐር ፈደሬሽን ሩስያ ትሳርሐት። መሕበር ምስኩናም ሐርብ ምሒርበት ኤረትርያ ዲብ ዕላበረድ ወአተከሌዛን እግል ለህለው አንፋር ሰዳየት ወደ። ጅምሁርየት ቻይና ምስል አምሪካ ለባቱ ፈርግ ትጃረት እግል ተአጭብብ ክምሰል ከድመት አመረት። ህንድ አስልሐት ነወዊ እግል ልርፈዕ ለቀድር ሐዲስ ጂል ባሊስቲክ ሚሳይል ክምሰል ጀረበት ሐበረት። ሸሪከት ፕትሮል ወጋዝ ሼል ብሪጣንያ ዲብ ሰነት 2023 ለዐበ መክሰብ ክምሰል ረክበት ተአመረት። ምን አርእስ አክባር፣ ተፋሲል አክባር። እብ መናሰበት ዝክረት 30 ሰነት መትአሳስ ዕላቀት ዲፕሎማስየት ኤረትርያ ወፈደሬሽን ሩስያ ለትነዘመ ዕፌ ሙሲቀት ፍርቀት ዓዳት ቅዋት በሐር ፈደሬሽን ሩስያ ማሌ 4 አብሪል አምሱይ ዲብ ሲነማት ሮማ ትቀደመ። እተ ውዘራእ ለብቶም ውቁላም ሰብ ሰልጠት ሕኩመት ወጀብሀት ለሐድረው እቱ ዕፌ መፈወድ ዓዳት ወርያደት ሰፊር ዘመደ ተክሌ፣ ለዕፌ ክፋል ናይላ ዕላቀት ኤረትርያ ወሩስያ እግል ትደቀብ ለገብእ ለትፈናተ ወራታት ክምሰልቱ ሸርሐ። ሰፊር ፈደሬሽን ሩስያ ዲብ ኤረትርያ ኢጎር ሞዝጎ እብ ጀህቱ፣ ዓም ከልፍየት ናይላ ሐሽም ሐቆ ለቀደመ ለዕፌ፣ ለዲብ ፍንጌ ኤረትርያ ወፈደሬሽን ሩስያ ጥውርት ለህሌት ዕላቀት ለለደቅብ ክምሰልቱ ሐበረ። ለእብ ስስዒት ለተለ ዕፌ ለትቀደመት ፍርቀት እብ ህግየ ትግርኛ ክልኤ ሕላየት ቀደመት። ዲብ ካቲመ ናይለ በርናምጅ መፈውድ ዓዳት ወርያደት ሰፊር ዘመደ ተክሌ ወመሕበር ኤረትርዪን ደረሰ እትሓድ ሶቭየት ለዐለ እግለ ፍርቀት ዓዳት ሀድየት ሀበወ። እብ መናሰበት ዝክረት 30 ሰነት መትአሳስ ዕላቀት ዲፕሎማስየት ኤረትርያ ወፈደሬሽን ሩስያ፣ መርከብ ዐስከርየት ቅዋት በሐር ሩስያ ማርሻል ሻፓሼንኮቭ ዲብ ሚነት ባጽዕ ዝያረት ክምሰል ወዴት ልትአመር። ፍርቀት ወጠንየት ሰብሪት እብ ጀህታ፣ ዲብ ዮም 2 አብሪል እግል አንፋር መርከዝ ሩስያ ዲብ ባጽዕ ዕፌ ክምሰል ቀደመት ልትዘከር። እብ መናሰበት 30 ሰነት መትአሳስ ዕላቀት ዲፕሎማስየት ኤረትርያ ወፈደሬሽን ሩስያ፣ ምን ዮም 28 ማርስ ዲብ ሚነት ባጽዕ ዝያረት ትወዴ ለአስመነት መርከብ ዐስከርየት ቅዋት በሐር ፈደሬሽን ሩስያ ማርሻል ሻፖሼንኮቭ ትሻርሐት። ዮም 5 አብሪል ምን ገጽ ፈጅር ዲበ ገብአት ዓዳት ስርሐ፣ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሀም፣ ቃእድ ሀይአት አርካን ቅዋት በሐር ኮሎኔል መልአከ ተክለማርያም ወመቅርሓይ ሽቅል ሀይአት ሚነት ባጽዕ ወዐሰብ አሰይድ መንግስትአብ ሐድራም ዐለው። እትለ ሐድ ሳምን ለአተላሌት ዝያረት አንፋር ናይለ መርከብ ዐስከርየት ድዋራት ገዲም ባጽዕ፣ ተምሳል ሹሀዳ ጥዋለት፣ መትሐፍ አቅሊም ቅብለት በሐር ቀያሕ፣ ጀዚረት ደሴ ወጉርጉሱም ዝያረት ወዱ እት ህለው፣ ምስል ፈሪቅ ቅዋት በሐር ኤረትርያ ህዬ ናይ መስንዮት ትልህያ ኩረት እግር ወደው። መሕበር ምስኩናም ሐርብ ምሔርበት ኤረትርያ ዲብ አቅሊም ዐንሰበ፣ ምዴርየት ዕላበረድ ወዐተከሌዛን እግል ለህለው 15 አንፋር እግል ክል ምኖም ከሐምስ ቀፎ ንህብ እብ አላቱ ወእግል ዝበ ንህብ እግል ክል ምኖም ከ5000 ናቅፋ ሀባ። ለዲብ ዮም 3 አብሪል ለሰርገላ በርናምጅ አተላላይ ናይላ ዒን እተይ እቅትሳድ እግል ምሔርበት ምስኩናም እንደ አድመነው መናበረቶም እግል ለአስኑ ለገብእ ጅህድ ክምሰልቱ ትሸርሐ። መስኡል ቅስም አትሓደሮት ወአትመቃርሖት መሕበር አሰይድ አብርሃም ክፍለጽዮን፣ ለቀፎታት እብ ሸክል ዲብ ክልኤ ሰነት ለልትደፋዕ ሰልፍየት ክምሰል ተሀያባ እንደ ሐበረ፣ መትናፈዐት ጋብአም ለህለው ምሔርበት ምስኩናም አሰርለ ቀደም እላ ለመሕበር እንደ አትባገሰዮም፣ ዲበ ሕሰት ደረጀት ባጽሓም ለህለው እግል ልብጽሖ እግል ልክደሞ አትፋቀደ። መስኡል ፈርዕ መሕበር ወጠን ምሔርበት ምስኩናም ሐርብ ኤረትርያ አቅሊም ዐንሰበ አሰይድ ሽምወሌ ወልደገርጊስ እብ ጀህቱ፣ እንደ ትከምከምከ ከዲም ፋኢደቱ ዐባይ ሰበት ተ፣ ሕበር እግል ልሽቀው ትፋነ። እተ መናሰበት ሰብ መቅደረት ሐርስ እተ ክልኤ ምዴርየት ተዋብ ንህብ እብ ዋጅብ ሐቆ ትሸቀቡ፣ ተቅይር ሻፍግ እግል ለአምጽእ ክምሰል ቀድር ሐቆ ሐበረው፣ ዲበ ባካት ለህለ አርዛቅ እብ ዋጅብ እግል ለሐንፍሉ ትፋነው። ለምሔርበት እብ ጀህቶም እበ ተሀየበዮም በክት እንደ ሐመደው፣ መናበረቶም እግል ለአጥፍሖ ክምሰል ከድሞ ገለድ በይአው። መሕበር ወጠን ሸባብ ወደረሰ ኤረትርያ ሳዋ ወመአሰሰት ተዕሊም ውቁል ዲብ ሰነት ድራሰት ሰነት 2023 ወ24 ምስል ዐመልየት ደሪስ ወአድረሶት እንደ ትመሳነ፣ ዲብ መድረሰት ዋርሳይ ይከአሎ ለወደዩ ወራታት ሰርገለ። እተ ቅያደት ከፈፍል ዴሽ ወመርከዝ ተድሪብ ክድመት ወጠን፣ መስኡሊን መድረሰት፣ ሙደሪሲን ወደራሰ መድረሰት ዋርሳይ ይከአሎ ለሻረከው እቱ ጌማም፣ ተእሂል አትፋዝዖት ሕመረት ሳምን ዓዳት ወተዕሊም ሸባብ፣ ተእሂል ካልኣይ ደረጀት ካድር፣ ህጅክ ምድጋ ወአውረሶት ተጃርብ እተ ክምሰልሁ ወራታት ለትፈናተ አንድየት እብ ዐውቴ ለትሰርገላ ዐባይ በራምጃት ክምሰልቱ ሸርሐ። እተ መናሰበት ከሊመት ለአስምዐት መስኡለት መሕበር ወጠን ሸባብ ወደረሰ ኤሪትርያ እቅሊም ሳዋ ወመአሰሰት ተዕሊም ውቁል አሰይደ መንሱር እስማዒል እተ ቀደመተ ከሊመት፣ ሸባብ ፈሀም ወበቅዓት እንደ መልከው፣ ተእሪኮም እንደ ወርሰው፣ እግል ለአውርሶ ጅህድ ወካድም ገብእ ክም ሀለ እንደ ሸርሐት፣ እትሊ ለረከዘ በራምጃት በደቀበት ክምሰል ለአተላለ አከደት። መስኡል ሀይአት ሎጂስቲክስ መርከዝ ተድሪብ ክድመት ሌተና ኮሎኔል ዐንደብርሃን ቴድሮስ እብ ጀህቱ፣ ደረሰ ወሙደርሲን ራክባሙ ለህለው አብካት እት መንፈዐቶም እግል ለውዓል እግል ልክደሞ እንደ ትፋቀደ፣ መሕበር ወጠን ሸባብ ወደረሰ ኤሪትርየ ዲብ አንፋር ለረከዘ ክእነ ለመስል በራምጃት እግል ልነዝም ትፋነ። እሊ ክእነ ዲብ እንቱ፣ መሕበር ወጠን ሸባብ ወደረሰ ኤሪትርየ እቅሊም ሳዋ መአሰሰት ተዕሊም ውቁል ምስል መድረሰት ዋርሳይ ይከአሎ እንደ ተዓወና ለነዘመዩ ናይ ዝያድ ሰለስ ወርሕ ተእሂል ሰሓፈት እቱ ለሻረከው 24 ሙደርሲን መድረሰት ዋርሳይ ይከአሎ ዲባ መናሰበት ክምሰል ደሐረው ወኪል ኤሪና ሐበረ። እት ምዴርየት ሽዕብ ምን አድብር ለደንን ወሓይዝ ዲብ መንፈዓት እግል ልውዓል ኬወ ሕፍዘት ማይ ወትርበት ትሰርገል ህለየት። መስኡል እዳረት ደዋይሕ ቅብለት መንሸብ አሰይድ ስዒድ ናስር፣ ሀደፍለ ዲብ ሰማን እዳረት ደዋይሕ ልሰርገል ለህለ እብ ነሐር አዳም ወአብዕረት ለተሌት ኬወ፣ ለውሒዝ ለትደመረት ብንየት ተሕትየት እብ ዓመት ዐግምት ጀሪፋት ወአሽርዓት ህዬ ፍንቲት አስንዮት ክምሰልቱ ሸርሐ። አሰይድ ስዒድ እንደ ትለ፣ እብ ሰበብ ከሪብ ብንየት ተሕትየት ሐርስ እተይ ክምሰል ነቅሳ እንደ አብርሀ፣ ሐረስቶት ለሳድፎም መሻክል ጠቢዐት እንደ ተዐደው እተዮም እግል ለዓቡ መዳሊት ወዱ ክምሰል ህለው እብ ተውሳክ አፍሀመ። ምዴርየት ሽዕብ እብ ከረም ወዝላም አውል ለልትሐረስ ዝያድ 8000 ሄክታር ክም ሀላ ወሳይቅለ እዳረት ደዋይሕ ለሐብር። ገዲም ምናድል መብራህቱ እምባዬ ምሕጽንቱ ዲብ 74 ሰነት ዕምሩ እብ ሕማም አስተሽሀደ። ዲብ ወርሕ ማርስ ሰነት 1975 ዲብ ቅዋት ሸዕብየት ተሕሪር ኤሪትርያ ለተሓበረ ምናድል መብራህቱ፣ አስክ አምዕል ሕርየት እብ ለትፈናተ ደረጀት መስኡልየት ሐቆ ሕርየት ህዬ ዲብ መክተብ ሴድያይ መስኡል ሀይአት እዳራት ውዛረት ድፋዕ እግል ዐዱ ወሸዐቡ መሰባል ለከድማ ምሔርባይ ቱ። ገዲም ምናድል መብራህቱ በዐል ፈራዕ ወሰለስ ዋልድ ቱ። ዓዳት ቀብሩ ህዬ ዮም 5 አብሪል ሰር አምዕል ዲብ መቅበረት ምሔርበት ዐድ ተከሌዛን ገብአት። ሴድያይ ሀይአት አርካን እዳረት ውዛረት ድፋዕ እብ እስትሽሃድ ገዲም ምናድል መብራህቱ እምባዬ ሐዘኖ ዲብ ሻርዕ እግል ዓይለቱ ናይ ግድለ መልህያሙ ወመሻቂቱ ኤማን ወሰብር ልተምኔ። ሓይሳም ሙተቅብለትነ ሉሉ ሰማዕኩም አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ጅምሁርየት ቻይና ምስል አምሪካ ለባቱ ፈርግ ተጃረት እግል ተአጭብብ ክምሰል ከድም እብ ድግማናት አመረት። እለ ሸርሐ ሰብ ሰልጠት ትጃረት ክልኤ ለደውለት ምን ዮም 2 እስክ 5 አብሪል ዲብ አምሪካ እተ ወደው ህድግ ቱ። ጅምሁርየት ቻይና እግል ክልኢተን ሕድ እበ ነፌዕ አግቡይ ወራታት ትጃረት እግል ቲደ ዱሊት ክምሰል ህሌት እንደ ሐበረት፣ አምሪካመ ዱሊት እግል ትግበእ አትፋቀደት። ለህድግ ፈርገን እግል ለአክትም ተቅይር ለለአመጽእ ምንመ ኢገብእ፣ እግል ዝያድ ህድግ አርደት እግል ለአጥፍሕ ክምሰል ቀድር ልትሐበር። ጅምሁርየት ቻይና ወአምሪካ ፍንጌህን ክሉቅ ለሀለ ኢመፋህማት እብ ህድግ እግል ልትባላሕ ለሀድጋ ለህለያ ሰልፈን ክምሰል ኢኮን ተቃሪር ዲብ ለሐብር፣ አስክ እለ ፍገሪት ርክብት ምኑ ክምሰል ኢህሌት ለአፍህም። አምሪካ ናይ ሲያሰት ወእቅትሳድ መሳልሓ እግል ተአድምን ጫቅጥ ትወዴታ ክምሰል ጸንሐት ቻይና ተሐሜ። መቅደረት ዐስከርየት ተአተርድ ለህሌት ህንድ አስለሐት ነወዊ እግል ልርፈዕ ለቀድር ሐዲስ ጅል ባሊስቲክ ሚሳይል ክምሰል ጀረበት ሐበረት። እተ ዲብ ዮም 3 አብሪል ለጀረባ ናይ ምግባይ መሳፈት ሚሳይል እስክ 2000 ኪሎ ሜትር እግል ልትመወጣሕ ክምሰል ቀድር ሰብ መቅደረት ዐስከርየት ሸርሐው። ለጀርቤ አምን ድወል ብዕዳት እቱ ተእሲር ክምሰል አለቡ ለሐበረው ሰብ መዝ ድፋዕ ህንድ፣ ዐዶም ስያደታ እግል ተአድምን ወዐዳዋት ካርጅ እግል ትጋብህ ዶር ክምሰል ለህለ እግሉ አፍሀመው። ህንድ ምስል ሩስያ እንደ ተዓወነት ለጠወረቱ ብራህሞስ ለሰማ ናይ መሳፈት ረያም ሚሳይል ዲብ ዮም 29 ማርስ ክምሰል ጀረበት ልትዘከር። ናይ ብሪጣንያ ሸሪከት ብትሮል ወጋዝ ሼል ዲብ ሰነት 2023 ዲብ ቀበት 115 ሰነት ለዐበ መክሰብ ክምሰል ረክበት አትአመረት። ለብ ክስሐ ድዋር ለትትሐሜ ሸሪከት እትሊ ለትሸርሐ ሰኖታት ዝያድ 40 ቢልዮን ዶላር መክሰብ ክምሰል ረክበት ተቃሪር ለአፍህም። ለሸሪከት ዲብ ናይጄርያ እበ ሰበበቱ ክስሐ ድዋር መላይን ዶላራት ተዕዊድ እግል ትድፋዕ ጥሉብ ምና ክምሰል ሀለ ልትአመር። እብ ሰበብ ሐርብ ዩክሬን እበ ሳደፋ ቀላዕ ዐውል ፕትሮል ወጋዝ መክሰብ ናይለ ሸሪከት እግል ልትጠወር አግደ ዓምል ክምሰል ዐለ ህዬ ልትሸረሕ። ዐውል ፕትሮል ዲብ ሰነት 2024 ለለትሀድግ ክምሰል ኢመስል ለለሐብሮ ሰብ መቅደረት ለሸሪከት ቅያስ መክሰብ ብዙሕ እግል ትርከብ ክምሰል ቀድር ለሐብሮ። ዲበ ሐልፈየ አምዒላት ዐውል ፕትሮል እግል በርሚል ሐድ 90 ዶላር ባጽሕ ክምሰል ዐለ ህዬ ልትአመር። ሓይሳም መተቅብለትና ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ዕፌ ሙሲቀት ቅዋት በሐር ፈደሬሽን ሩስያ ማሌ 4 አብሪል አምሱይ ዲብ ሲነማት ሮማ ትቀደመ። ዲብ ሚነት ባጽዕ ዝያረት ወደ ለአስመረት መርከብ ዐስከርየት ቅዋት በሐር ፈደሬሽን ሩስያ ትሳርሐት። መሕበር ምስኩናም ሐርብ ምሔርበት ኤረትርያ ዲብ ዕላበላት ወዐድ ተከሌዛን እግል ለህለው አንፋር ሰዳየት ወደ። ጅምሁርየት ቻይና ምስል አምሪካ ለባቱ ፈርግ ተጃረት እግል ተአጭብብ ክምሰል ከድመት አመረት። ህንድ አስልሐት ነወዊ እግል ልርፈዕ ለቀድር ሐዲስ ጅል ባሊስቲክ ሚሳይል ክምሰል ጀረበት አፍሀመት። ሸሪከት ብትሮል ወጋዝ ሼል ብሪጣንያ ዲብ ሰነት 2023 ለዐበ መክሰብ ክምሰል ረክበት አመረት። ከገድም ሓይሳም ሙተቅብለትና ለእግል ዮም ዱሉይ ለዐለ አክባር ዲብ እሊ ትሙማም ህሌና ወደሐን መየው።